ສະຫວັດດີຈ້າ ເດືອນເມສາໜ້າຮ້ອນຄັກໆ ຄ່ະທຸກຄົນ ມື້ນີ້ ກະເດືອນນີ້ລະຮ້ອນຄັກໆ ພຸ້ນນະ ໂມເມັນຂ້ອຍເນາະ ກັບຊ່າງ ອັນພໍ່ບ້ານຂ້ອຍ ເຮັດສາລາຂຶ້ນມາຄ່ະທຸກຄົນ ພຸ້ນນະ ເຮັດສະພານພ້ອມເດ້ເພິ່ນ ເພາະວ່າເຮັດຕ້ອນຮັບເພື່ອທີ່ຈະຍ່າງເດືອນເມສາເຮົານີ້ລະ ດຽວຂ້ອຍຊິພາມາເບິ່ງລາຍລະອຽດເບື້ອງຕົ້ນເດີຄ່ະທຸກຄົນ ເພື່ອຈະເປັນແນວທາງໄດ້. ຕອນນີ້ເຮັດແລ້ວລະ ອຸ້ຍ ບໍ່ແມ່ນ ຕອນນີ້ເຮັດບໍ່ທັນແລ້ວເນາະ ພາບຢູ່ຂ້າງໜ້າຕອນນີ້ ດຽວເຮົາໄປເຮັດຊ່ວງເຮັດນີ້ ເຮັດຫຼັງຄາ ກະຈະມີຜູ້ຊ່ອຍຂຶ້ນຫຼັງຄາແດ່ ແລ້ວກະຊ່າງພໍ່ບ້ານຂ້ອຍ ສ່ວນງານອອນລາຍທີ່ເຮັດຊ່ວງນີ້ກະຢຸດໆໄປແດ່ ເພາະວ່າມັນຮ້ອນເນາະ ເຮົາກະຈະມາເຮັດຕົງທີ່ວ່າ ມາເຮັດກັນຮ້ອນກັນແດດ ກະຄືມາທຳສາລາ ໂມເມັນສາລາ ເພື່ອທີ່ຈະໄດ້ບັນຍາກາດ ມາຍ່າງ ມານັ່ງ ບໍ່ແມ່ນມາຍ່າງ ມານັ່ງເນາະ ນັ່ງພັກ ໂອ້ຍ ເຢັນໆເດ້ ຍາມມາແລງມາເຢັນ ລົມຜ່ານເຊືອຍໆ ເຢັນຄັກຕົວະ ຍາມມາແລງພຸ້ນນະ ເວົ້າຕອນນີ້ກະຄືບໍ່ທັນແລ້ວເນາະ ແຕ່ວ່າຕອນທີ່ເວົ້າກະຄືແລ້ວແລ້ວຄ່ະທຸກຄົນ ສ່ວນສະພານນີ້ກະໃສ່ເສົາ ເສົານີ້ເສົາຫຍັງ ເສົາໄຟ ເສົາໄຟອັນ ຕິດຕັ້ງໄຟໂຊລາເຊວຕົວະ ເພື່ອຈະອັນ ໃຫ້ສ່ອງເບິ່ງປາຍາມມາແລງພຸ້ນເດ້ ເພິ່ນວ່າ ເອົ້າ ຫຼັງຄາຂ້ອຍ ຊ່ວງນີ້ກະໃສ່ສັງກະສີເຂົ້າໄປຄ່ະທຸກຄົນ ໃສ່ສັງກະສີເກົ່າໆ ສະໄໝກ່ອນໆອີ່ຫຼີ ໂອ້ຍ ສັງກະສີນີ້ແຂງໆ ຈຸດປະສົງເພື່ອ ເພາະວ່າມັນຢູ່ກາງແຈ້ງເນາະ ເຮົາກະເລີຍເອົາສັງກະສີຢ່າງຂອງເກົ່າຢ່າງແຂງມາໃສ່ ເພື່ອຈະຕໍ່ຕ້ານ ຕ້ານລົມໄດ້ດີເລີຍທີດຽວ ຂ້ອຍກະວ່າຈັ່ງຊັ້ນລະນະ ຊ່ວງແລກໆ ກະຖ້າເຮັດນັ້ນ ກະຈະມີອັນ ຂ້ອຍຜູ້ຊ່ອຍຊ່າງຄ່ະທຸກຄົນ ແລ້ວກະຊ່າງພໍ່ບ້ານ ຊ່າງໃຫຍ່ພຸ້ນແຫຼ້ວ ໂອ້ຍ ຂ້ອຍກະໃຫ້ຕຳແໜ່ງລາວໂລດວ່າຊ່າງໃຫຍ່ເດ້ແຖວນີ້ ບໍ່ມີໃຜຄືລາວເນາະ ລາວເຮັດເດ້ ເຮັດທຸກຢ່າງທຸກແນວພຸ້ນນະ ສຳລັບງານໄມ້ ໄມ້ອອນລາຍຄ່ະທຸກຄົນ ທີ່ຜ່ານໆມາໃນຄລິບຕ່າງໆ ກະຈະເປັນໄມ້ອອນລາຍຂາຍທົ່ວປະເທດພຸ້ນແຫຼ້ວ ຜູ້ຊ່ອຍເຮົາກະເປັນແມ່ບ້ານ ກະເປັນຂ້ອຍຜູ້ພາກຢູ່ນີ້ລະພຸ້ນນະ ໃຫ້ອັນຕຳແໜ່ງເປັນຜູ້ຝ່າຍຕັດເດ້ບາດນີ້ ລາວກະຈະເປັນຜູ້ຍິງແມັກ ຕອນນີ້ອັນເຮັດແບບຕົກແຕ່ງເຂົ້າເພີ່ມເຕີມຄ່ະທຸກຄົນ ກະຄືເພີ່ມເຕີມແບບໃສ່ລະນົງລະແນງເຂົ້າໄປ ເພື່ອທີ່ຈະໃຫ້ຄອບ ໃຫ້ເຮົາຫຼຽວເຂົ້າໄປນີ້ເບິ່ງຄືອັນ ອອກແບບແນວວິນເທດພຸ້ນເດ້ເພິ່ນ ອັນນີ້ກະຄືອັນ ຄິດເອົາ ແລ້ວກະອອກແບບເອົາເອງດອກ ກະແລ້ວແຕ່ທ່ານຜູ້ຊົມວ່າຈະມອງມາອອກແນວໃດເນາະ ເປັນສາລາກັບສະພານນີ້ຢູ່ຂ້າງໄຮ່ນາ ຢູ່ຂ້າງບ້ານຫຼັງຂອງໝ່ອງຢູ່ເລີຍຄ່ະທຸກຄົນ ນີ້ບ້ານນີ້ກະຊິຢູ່ດ້ານໜ້າ ແຕ່ວ່າສາລາເຮົານີ້ກະຢູ່ດ້ານໜ້າອີກທີໜຶ່ງ ອອກມານີ້ກະຈະຕຳສາລາກັບສະພານໂລດຈ້າ. ສຳລັບສະພານນີ້ມີຄວາມຍາວຢູ່ທີ່ 8 ແມັດ ແລ້ວກະຈະມີເສົາ ເສົາດຽວ ເປັນເສົາຕັ້ງຮັບນ້ຳໜັກ ເສົາໄມ້ເກົ່າຄ່ະທຸກຄົນ ຄວາມກວ້າງສະພານຢູ່ທີ່ 1 ແມັດຈ້າ. ສ່ວນສາລາເຮົານີ້ເປັນກ່ອງສີ່ຫຼ່ຽມ ກວ້າງຢູ່ທີ່ແມັດ 20 ຍາວ 2 ແມັດ ຄວາມສູງຈາກພື້ນທີ່ນັ່ງເຖິງຫຼັງຄານັ້ນ ສາລານີ້ຢູ່ທີ່ 180 ພໍດີຫົວຜູ້ສູງໆນັ້ນລະ ຫົວຄົນໄທເຮົາກະຊິສູງປະມານນີ້ລະຈ້າ ທີ່ພໍດີເນາະ ບໍ່ໄດ້ກ່ຽວກັບອັນຕັ້ງແຕ່ໝ່ອງນັ່ງຮອດພື້ນດິນເດ້ຄ່ະທຸກຄົນ ເປັນກ່ອງສີ່ຫຼ່ຽມ ນີ້ລັກສະນະເທົ່າທີ່ທຳລົງໄປ ຂະໜາດລັກສະນະເຮັດລົງໄປ ອັນນີ້ກໍຄືລາຍລະອຽດຂອງສາລາກັບສະພານ ເອົາມາໃຫ້ຜູ້ຊົມຜູ້ຟັງໄດ້ຮັບຟັງຈ້າ.